ໜຸ່ມລາວເຫັນແລ້ວໄມ່ຢາກເຊື່ອ ແຈກຂອງຢູ່ທີ່ປະເທດລາວເນາະພີ່ນ້ອງ. ກາບສະຫວັດດີສະບາຍດີພໍ່ແມ່ພີ່ນ້ອງທຸກໆຄົນ ບໍ່ວ່າທາງຝັ່ງໄທຝັ່ງລາວເນາະ. ມື້ນີ້ພົບພໍ້ກັບບ່າວສຸມາຍເນາະ, ບ່າວສຸມາຍຊິມາເລົ່າ ຫຼືແບບວ່າມາເບິ່ງຄລິບຄລິບໜຶ່ງເນາະ ວ່າເຫັນເພິ່ນ ຄົນໄທເພິ່ນໄປແຈກຂອງເນາະພີ່ນ້ອງ ແຕ່ວ່າບໍ່ເປັນລະບຽບ ບໍ່ເປັນວິໄນ ແຈກຂອງແລ້ວແລ່ນເອົາກັບເມືອບ້ານ ແລ້ວມາໄວ້ ແລ້ວແລ່ນເອົາໄປໄວ້ຢູ່ບ້ານເນາະ ແລ້ວກັບມາເອົາໃໝ່ເນາະ ຕັ້ງບໍ່ເປັນລະບຽບ ເຮັດເສຍໜ້າເສຍຕາເນາະ. ແລະຄົນໄທເພິ່ນກໍບໍ່ມັກແບບນີ້ເນາະພີ່ນ້ອງເນາະ ເພິ່ນກໍບໍ່ຢາກໄປແຈກນະ ເວົ້າງ່າຍໆເນາະ. ເປັນບ່າວສຸມາຍ ບ່າວສຸມາຍກໍບໍ່ຢາກໄປແຈກໄດ້ແບບນີ້ເນາະ. ຄົນໄດ້ ໄດ້ຫຼາຍ ກັບໄປແລ້ວມາປະສົມ ມາຈຸ້ມຍິ້ມຈຸ້ມຍິ້ມຢູ່ກັນ ບໍ່ເປັນລະບຽບຮຽບຮ້ອຍເນາະ. ແລະທີ່ໜັກໆຫຼັກໆກໍຄືແບບວ່າ ແຈກແລ້ວໃຫ້ລູກໃຫ້ຫຼານເອົາເມືອໄວ້ຢູ່ເຮືອນ ແລ້ວແລ່ນມາເອົາໃໝ່ເນາະ ເພື່ອຢາກໄດ້ຫຼາຍກວ່າຄົນອື່ນ ແຕ່ຄົນອື່ນຍັງບໍ່ໄດ້ກໍມີເນາະ. ເພິ່ນໄປແຈກກໍຫຼາຍເນາະ ເພິ່ນຕຽມໄປກໍຄືວ່າເກືອບພໍຄົນພຸ້ນແຫຼະເນາະ ກໍອາດຊິເຫຼືອພຸ້ນແຫຼະ. ແຕ່ວ່າຄົນມັກໂລບໂລພາ ກໍຄືໄປເບິ່ງຄລິບນຳກັນເນາະພີ່ນ້ອງເນາະ. ດຽວບ່າວສຸມາຍຊິພາໄປເບິ່ງຄລິບເນາະພີ່ນ້ອງ ໄປ ໄປເບິ່ງນຳກັນເລີຍ ໄປ. ແບບເດັກນ້ອຍບາງຄົນເນາະ ທີ່ໄດ້ແລ້ວເພິ່ນກະເອົາໄປໄວ້ຢູ່ເຮືອນເນາະທຸກຄົນ. ເດັກນ້ອຍຄົນໃດໄດ້ແລ້ວເຂົາເມືອ ແລ້ວເອົາເມືອໄວ້ ແລ້ວເຂົາມາເອົາໃໝ່ອີກບັດນີ້ຮະ. ແມ່ນໆໆ ອັນນີ້ບາດນີ້ຊຸມຢູ່ນີ້ມັນຊິບໍ່ໄດ້ເດ້ ບັດນີ້ມັນຊິບໍ່ພໍກັນເດ້ ເປັນແຖວ ເຂົາບໍ່ຟັງຄວາມເລີຍ. ອັນນີ້ບາດ ບາງຄົນນະເອົາເມືອໄວ້ຢູ່ເຮືອນແລ້ວກັບມາເອົາອີກ, ບາງຄົນນະເອົາໄວ້ນຳພໍ່ນຳແມ່ແລ້ວກໍກັບມາເອົາອີກເນາະທຸກຄົນເນາະ. ຄົນທີ່ໄດ້ກໍໄດ້ຫຼາຍ, ຄົນທີ່ບໍ່ໄດ້ກໍບໍ່ໄດ້ອີ່ຫຼີເນາະ ທີ່ເຂົາເຮັດແບບນີ້ ແບບບອກກໍເຂົາບໍ່ໄດ້ຟັງຄວາມເນາະທຸກຄົນເນາະ. ກໍຈັກຊິເຮັດຈັ່ງໃດຄືກັນແບບນີ້ເນາະ. ຢຸດແລ້ວ ຢຸດແລ້ວບັດນີ້ເນາະ. ເອົາເປັນຜູ້ໃຫຍ່ ເອົາເປັນຜູ້ໃຫຍ່ ເອົາໝົດນະ. ໂອເຄ ຫຼາຍເຮືອນ ໃຜມີຊື່ຈັ່ງເອົາໃຫ້ ບອກ ໂອເຄ. ຂະໜົມ 300 ຊຸດເລີຍນະທີ່ຈັດມາ. ວຸ່ນວາຍແຮງບັດນີ້. ໂອເຄ ຄືວ່າແຫຼະ ເດັກນ້ອຍເຂົາກໍບໍ່ຟັງແລ້ວເນາະ ເວົ້າໄປກໍ ບັນຫາໄມ່ໃຊ່ທີ່ເດັກ ບໍ່ ຖ້າເຂົາມາຢູ່ນີ້ນະ ໂອເຄ ແຕ່ນີ້ ແມ່ນ ອັນນີ້ຟັງກ່ອນນະ ບັນຫາຢູ່ທີ່ເດັກ ຢູ່ທີ່ຜູ້ໃຫຍ່ສອນເດັກ ຜູ້ໃຫຍ່ບາງຄົນຖືເດັກແລ້ວໄລ່ເດັກໄປຕໍ່ແຖວອີກ ທີ່ເຮົາເຫັນກັບຕານະ ທີ່ເຮົາເຫັນກັບຕາ ເຮົາຢືນດູຢູ່ນັ້ນ ເຮົາເຫັນເຍອະມາກ. ເພິ່ນຄືຊິຢາກໄປເທື່ອດຽວນັ້ນແຫຼະເນາະພີ່ນ້ອງເນາະ ກໍບໍ່ໄດ້ວ່າເນາະ. ເປັນບ່າວສຸມາຍ ບ່າວສຸມາຍກໍໄປເທື່ອດຽວແຄ່ນັ້ນພໍເດ້ ກໍຊິບໍ່ໄປຕໍ່ອີກເດ້ ກໍຊິບໍ່ໄປແຈກນະ. ສົມມຸດວ່າຮູ້ແລ້ວວ່າເປັນແບບນີ້ແບບນີ້ ແລະເພິ່ນກໍບໍ່ຢາກພໍໃຈແຫຼະເນາະ ໄປແຈກຂອງແລ້ວບັດນີ້ ແບບວ່າຄົນຢາກໂລບຫຼາຍກໍໂລບແບບນີ້ນະ. ມັນຕ້ອງວ່າຜູ້ໃຫຍ່ຢູ່ໃນໝູ່ບ້ານນັ້ນຕ້ອງຈັດລະບຽບຮຽບຮ້ອຍ ແບບວ່າໃຫ້ຄົນຢືນລຽນເປັນແຖວກັນ ຕໍ່ຄິວກັນເຂົ້າມາ ນີ້ຈັ່ງເປັນລະບຽບ ຜູ້ໃດກໍຢາກໄປຊ່ອຍເນາະ ຜູ້ໃດກໍຢາກໄປຊ່ອຍເຫຼືອບ້ານທີ່ວ່າແຖວຊົນນະບົດເນາະ ຢູ່ບ້ານນອກແບບນີ້ ໃຜກໍຢາກໄປຊ່ອຍ. ແຕ່ເຮັດແບບນີ້ບໍ່ມີໃຜຢາກໄປດອກພີ່ນ້ອງ ເທື່ອດຽວ ໄປເທື່ອດຽວແລ້ວກໍແລ້ວ ບໍ່ມີໃຜຢາກໄປນຳດອກ ບໍ່ມີໃຜຢາກເຮັດແບບວ່າຊ່ອຍເຫຼືອດອກ ກໍແລ້ວແຕ່ເນາະ. ອັນນີ້ກໍຄືຄວາມຄິດຂອງບ່າວສຸມາຍເນາະ ແຕ່ຜູ້ໃດຄິດແນວໃດກໍໃຫ້ຄອມເມັນມາໃຕ້ຄລິບນີ້ເນາະພີ່ນ້ອງເນາະ. ມັນວຸ່ນວາຍ ວຸ່ນວາຍມາກ ບ່າວສຸມາຍເລີຍວ່າ ຖ້າບ່າວສຸມາຍເຫັນນີ້ນະ ເບິ່ງແຄ່ໃນຄລິບຊື່ໆເນາະ. ໂອ້ໂຫ ຢຸດແຈກເລີຍເນາະພີ່ນ້ອງເນາະ ເພິ່ນກໍຊິບໍ່ແຈກເລີຍ ຢຸດເລີຍ. ນອກຈາກບັດນີ້ຕ້ອງເຮັດແບບວ່າມີຊື່ ຈົດຊື່ ຜູ້ໃດມີຊື່ຕ້ອງເຂົ້າມາເອົາ ຖ້າບໍ່ມີຊື່ກໍຄືບໍ່ຕ້ອງແຈກ. ຄົນໄດ້ແລ້ວກໍຢາກໄດ້ອີກເນາະ. ຄືມັນໂລບ ໂລບຫຼາຍ ຢາກໄດ້ຫຼາຍ ເພິ່ນມາຊ່ອຍເຫຼືອ ເພິ່ນໃຫ້ສ່ຳໃດກໍເອົາສ່ຳນັ້ນເນາະ. ກໍບໍ່ໄດ້ວ່າດອກເນາະພີ່ນ້ອງເນາະ ກໍບໍ່ໄດ້ຕິບໍ່ໄດ້ວ່າດອກເນາະ ກໍແລ້ວແຕ່ຜູ້ເພິ່ນໃຈບຸນເນາະ ເພິ່ນຢາກໄປແຈກກໍໄປເນາະ. ຄລິບນີ້ກໍໄດ້ມາຈາກອັນຄລິບທີ່ວ່າ ຕ້ອງຂໍອະນຸຍາດບ່າວນັ້ນເດີເນາະ ບ່າວໂກ້ຍບໍ່ ພາລຸຍເນາະ ກໍຂໍອະນຸຍາດເດີວ່າໄດ້ຜິດພາດປະການໃດກໍເນາະ. ຂອງຈົນເຕັມລົດເນາະພີ່ນ້ອງ ເພິ່ນໄປແຈກ ປາດໂທ້ ແຕ່ວ່າເຮັດແບບນີ້ກໍບໍ່ຖືກ ບໍ່ຖືກຫຍັງ ບໍ່ຖືກທີ່ວ່າບໍ່ມີກົດລະບຽບ. ບ່າວສະໄໝເວົ້າໄດ້ເລີຍນະ ບໍ່ວ່າຢູ່ໃສກໍຊ່າງເນາະ ຕ້ອງມີກົດລະບຽບ ແບບວ່າຕ້ອງໃຫ້ ກ່ອນຊິແຈກຂອງນີ້ ຕ້ອງໃຫ້ຄົນຢືນລຽນເປັນແຖວ ແລ້ວກະຜູ້ໃດໄດ້ຂອງແລ້ວອອກໄປຢືນລວມຕົວກັນຢູ່ບ່ອນຫັ້ນເນາະ ໄປຢືນລວມຕົວກັນອີກຈຸດໆໜຶ່ງເນາະພີ່ນ້ອງ. ອັນນີ້ຄືຄວາມຄິດຂອງບ່າວສະໄໝເນາະ ຜູ້ໃດຄິດເຫັນແນວໃດກະ ອັນນັ້ນກະແລ້ວແຕ່ຄົນຄິດເຫັນອີກຢ່າງໜຶ່ງເນາະ ແຕ່ນີ້ຄືຄວາມຄິດຂອງບ່າວສະໄໝ ຖ້າບ່າວສະໄໝແຈກນະ ບ່າວສະໄໝຊິໃຫ້ຕໍ່ແຖວ ຄືຂຶ້ນລົດນີ້ ຄືຂຶ້ນລົດແບບວ່າຂຶ້ນລົດຢູ່ໃນປະເທດໄທນີ້ເນາະ ຂຶ້ນລົດໄຟຟົງໄຟຟ້າ ຕ້ອງຢືນລຽນເປັນແຖວກັນ ຕໍ່ຄິວກັນຂຶ້ນເດ້. ອັນນີ້ບໍ່ມີກົດລະບຽບ ໄດ້ຂອງ ເຫັນເຂົາມາແຈກຂອງ ຫຸ້ມໃສ່ເລີຍເນາະ. ໂອ້ຍ ກໍຄືວ່າແຫຼະ ບ້ານນອກເຮົາເນາະ ເພິ່ນບໍ່ເຄີຍເຫັນ ແຖວບ້ານນອກເຮົາເພິ່ນບໍ່ເຄີຍເຫັນ ເພິ່ນບໍ່ເຄີຍໄດ້ຂອງ ບໍ່ເຄີຍມີໃຜໄປແຈກແບບນີ້ເນາະ ເພິ່ນກໍຊິແບບວ່າຕື່ນເຕັ້ນ ຫຼືວ່າເຮັດຫຍັງກໍບໍ່ຖືກເນາະ ກໍບໍ່ໄດ້ວ່າເນາະ ກໍບໍ່ໄດ້ວ່າໃຫ້ເພິ່ນເນາະ ກໍເປັນ ບໍ່ຮູ້ວ່າເປັນເພາະຫຍັງ ກໍ ຫຼືວ່າແຖວບ້ານນອກເນາະ ເພິ່ນບໍ່ເຄີຍແບບວ່າເຂົ້າມາ ບໍ່ເຄີຍສຳຜັດ ແບບວ່າເຄີຍມີຄົນໄປແຈກຂອງບໍ່ ເຄີຍໄປໃຫ້ໂນ່ນໃຫ້ນີ້ ໃຫ້ເຂົ້າໃຫ້ນ້ຳ ແຈກຂອງແຈກຂອງ ຂອງຢູ່ຂອງກິນແບບນີ້ເນາະ. ອັນນີ້ກໍຄືຜູ້ໃຫຍ່ໃຈດີເພິ່ນ ທາງແບບວ່າຜູ້ໃຫຍ່ໃຈດີທາງຝັ່ງໄທເນາະ ເພິ່ນກໍໄປແຈກຂອງ ເຮັດຂອງໄປແຈກຕະເນາະ ແລະບອກວ່າເພິ່ນເຮັດບໍ່ຖືກ ທີ່ວ່າບໍ່ແມ່ນວ່າຄົນໄທໄດ້ເຮັດບໍ່ຖືກເດ້ ຄົນທີ່ໄປແຈກຫັ້ນເຮັດຖືກ ເພິ່ນຢາກໄປຊ່ອຍເຫຼືອ ແລ້ວເພິ່ນເຮັດຖືກ ເພິ່ນກໍຈັດເປັນຊຸດ ເປັນຊຸດ ເປັນຊຸດໄວ້ເນາະພີ່ນ້ອງ ເປັນຊຸດໄວ້ ແລະຄົນທີ່ວ່າໃນໝູ່ບ້ານນັ້ນນະ ເຂົາບໍ່ແບບວ່າ ບໍ່ເວົ້າກັນກ່ອນວ່າ ເວລາເຂົາມາຮັບຂອງ ຫຼືວ່າຜູ້ໃຫຍ່ແບບພໍ່ບ້ານ ຫຼືວ່າພໍ່ບ້ານ ຫຼືຜູ້ໃຫຍ່ບ້ານແບບນີ້ ບໍ່ຈັດແຈງວ່າໃຫ້ລະອຽດວ່າໃຫ້ຄົນຢືນເປັນລຽນແຖວກັນເຂົ້າມາຮັບຂອງ ແລ້ວຜູ້ໃດໄດ້ແລ້ວໄປຢືນລໍຢູ່ຫັ້ນວ່າ ຜູ້ໃດໄດ້ ຜູ້ໃດບໍ່ໄດ້ ມັນຕ້ອງເຮັດແບບນີ້ເນາະ. ອັນນີ້ເຮັດແບບນີ້ເສຍໜ້າເສຍຕາ ລະອາຍເນາະ ຮູ້ເຖິງໃສອາຍເຖິງນັ້ນໄດ໋ ແບບນີ້ກໍໄດ້ ບໍ່ໄດ້ວ່າໃສ່ຮ້າຍປ້າຍສີເດີພີ່ນ້ອງເດີ ເວົ້າສູ່ກັນຟັງເນາະ ຄືຄວາມຄິດເຫັນຂອງເຮົາ ຜູ້ໃດຢາກວ່າແນວໃດກໍຊ່າງເນາະ ເຮົາກໍເວົ້າແບບທາງຄິດເຫັນຂອງເຮົາ ກໍຄືຢາກໃຫ້ເປັນລະບຽບຮຽບຮ້ອຍ ເພິ່ນ ລອບໜ້າເພິ່ນໄປ ເພິ່ນ ໂອ້ ບ້ານນີ້ ເມືອງນີ້ ເປັນລະບຽບ ມີວິໄນ ຮູ້ຈັກເຄົາລົບນັບຖືຄົນແຂກໄປໄທມາ ເພິ່ນໄປແຈກຂອງ ຄົນມີນ້ຳໃຈ ເຮົາຄວນເຮັດຈັ່ງໃດເນາະ ບໍ່ແມ່ນເຮົາຊິໄປລຸມເຂົາແບບນີ້ ຍາດຄາມືຄາຕີນແນວນີ້ ບໍ່ແມ່ນເນາະພີ່ນ້ອງເນາະ. ຕ້ອງແບບວ່າຢືນລໍເປັນແຖວກັນ ຜູ້ໃດໄດ້ຍ່າງເຂົ້າໄປທີລະຄົນ ຍ່າງເຂົ້າໄປທີລະຄົນ ເຮັດຄ້າຍໆແບບຈັບໃບດຳໃບແດງນີ້ເນາະພີ່ນ້ອງ ເອົາແບບນີ້ ຄືຊິແບບວ່າ ເພິ່ນກໍຄືຊິພູມໃຈຄົນທີ່ໄປແຈກເນາະ ຄົນທີ່ໄປແຈກຂອງ ໄປເອົາຂອງໄປສົ່ງ ໄປໃຫ້ນີ້ ໄປແຈກນີ້ ພູມໃຈເດ້ ຖ້າເຮັດແບບວ່າເປັນລະບຽບຮຽບຮ້ອຍ ຖ້າເປັນແບບນີ້ຄືຢູ່ໃນຄລິບນີ້ ຖ້າເປັນຄືຢູ່ໃນຄລິບນະ ບອກໄດ້ເລີຍ ບໍ່ມີໃຜຢາກໄປແຈກ ບ່າວສົມໝາຍກ້າເວົ້າໄດ້ເຕັມປາກເລີຍ ບໍ່ມີໃຜຢາກໄປແຈກເນາະ. ເຫັນແລ້ວ ບ່າວສົມໝາຍກໍສະຫຼົດໃຈ ລະອາຍແທນເນາະ ແຕ່ບໍ່ໄດ້ວ່ານະ ອາດຈະເປັນບ້ານໃກ້ໆເຮືອນຄຽງຂອງບ້ານບ່າວສົມໝາຍກໍບໍ່ຮູ້ເນາະ ແຕ່ວ່າບໍ່ແມ່ນບ້ານບ່າວສົມໝາຍດອກ ບ້ານບ່າວສົມໝາຍກໍບ້ານນອກຄືກັນ ແຕ່ຖ້າເຮັດ ພໍ່ບ້ານເພິ່ນນີ້ກໍຄືຊິແຈ້ງເລີຍນະ ປະກາດໃສ່ໝາກອາໂລຫັ້ນເນາະ ປະກາດໃສ່ໝາກອາໂລແລ້ວ ມື້ອື່ນ ຫຼືວ່າ ພຸ່ງນີ້ ທາງເມືອງເພິ່ນ ທາງຜູ້ໃຫຍ່ໃຈດີເພິ່ນ ທາງບ້ານ ທາງເມືອງ ທາງແຂວງເພິ່ນຊິລົງມາແຈກຂອງເດີ ໃຫ້ພີ່ນ້ອງຕຽມຕ້ອນຮັບເພິ່ນຢ່າງດີ ແລ້ວກະເຮັດເປັນລະບຽບຮຽບຮ້ອຍ. ເພິ່ນກໍຊິບອກໄວ້ກ່ອນລ່ວງໜ້າເນາະ ຄືເພິ່ນຊິໄປມື້ອື່ນນີ້ ຫຼືວ່າໄປພຸ່ງນີ້ ເພິ່ນກໍ ຕອນແລງນີ້ເພິ່ນກໍຊິປະກາດວ່າເພິ່ນຊິມາຮອດຈັກໂມງ ຈັກໂມງ ໄປລໍຮັບ ແບບວ່າຢູ່ໂຮງຮຽນບໍ່ ແບບນີ້ ໄປລໍຮັບຢູ່ໂຮງຮຽນ ໃຫ້ເພິ່ນໄດ້ເຫັນວ່າການຕ້ອນຮັບ ແລ້ວກໍແບບໃຫ້ຢືນເປັນລະບຽບຮຽບຮ້ອຍ ບໍ່ໄດ້ວ່າຊິລຸມເຂົ້າໄປບາດດຽວເດ້. ຢູ່ບ້ານບ່າວສະໝາຍແນວນັ້ນເດ້ ພໍ່ບ້ານກໍຄືແບບວ່າ ຖາມວ່າພໍ່ບ້ານກໍດີບໍ່ ກໍດີ ເພິ່ນກໍເຮັດຖືກ ເພິ່ນກໍຕ້ອງປະກາດບອກລູກບ້ານກ່ອນວ່າຊິມີຂອງໄປສົ່ງໄປຫັ້ນ ມາແຈກ ບໍລິຈາກເນາະ ມາບໍລິຈາກເດີ ຈັກໂມງ ຈັກໂມງ ໃຫ້ໄປເຈີກັນຢູ່ ເພິ່ນຊິມາຮອດປະມານທ່ຽງ ຫຼື 11 ໂມງແບບນີ້ ເຮົາກໍຕ້ອງໄປລໍຖ້າເພິ່ນ ແລ້ວຜູ້ໃດບໍ່ວ່າງກໍບາງທີກໍບໍ່ໄດ້ໄປແບບນີ້ນະ ເພິ່ນກໍຊິປະກາດໃສ່ໄມ ຄັນຜູ້ໃດບໍ່ວ່າງກໍໃຫ້ລູກໄປ ຫຼານໄປແບບນີ້ເນາະ. ອັນນີ້ຄືບ້ານບ່າວສະໝາຍ ແຕ່ບ້ານຄົນອື່ນກໍບໍ່ຮູ້ວ່າຊິເຮັດຄືກັນບໍ່ເນາະ. ອັນນີ້ເພິ່ນຊິປະກາດເລີຍເດ້ ຜູ້ໃຫຍ່ບ້ານ ຫຼືວ່າຮອງນາຍບ້ານເພິ່ນກໍຊິປະກາດເລີຍ ມື້ອື່ນຊິມີທາງເມືອງເພິ່ນມາແຈກຂອງເດີ ຜູ້ໃດວ່າງກໍໃຫ້ ຜູ້ໃດບໍ່ວ່າງກໍໃຫ້ລູກໃຫ້ຫຼານໄປເນາະ ຜູ້ໃຫຍ່ບໍ່ວ່າງກໍໃຫ້ລູກໃຫ້ຫຼານໄປຮັບ ແບບນີ້ນະ ຊິໄດ້ຫຍັງແດ່ແບບນີ້ ກໍເປັນເຂົ້າສານຖົງໜຶ່ງ ເປັນປາກະປ໋ອງ ເປັນມາມ່າ ເປັນພວກນ້ຳປູນ້ຳປາ ຊູລົດ ແບບນີ້ແຫຼະເນາະ ເພິ່ນຊິໄປແຈກປະມານນີ້ ຢູ່ແຖວບ້ານບ່າວສະໝາຍ ກໍຊ່ອຍເຫຼືອໄປແບບວ່າ ຢ່າງໜ້ອຍກໍຕົກຄອບຄົວໜຶ່ງກໍຄົນລະຖົງເນາະ ຄົນລະຖົງ ແບບຖົງໜຶ່ງຫັ້ນນະ ເພິ່ນກໍຊິຈັດເປັນຖົງ ເປັນຖົງ ເປັນຖົງໄວ້ ຄອບຄົວໜຶ່ງມີຈັກຄົນ ຄັນຫຼາຍຄົນເພິ່ນກໍຊິໃຫ້ເປັນແບບວ່າຕ່າງຫາກແບບນີ້ນະ ຄັນຄອບຄົວແບບຫຼາຍຄົນເປັນເຈັດແປດຄົນແບບນີ້ ຫຼືແປດເກົ້າຄົນ ເພິ່ນກໍ ຄົນອື່ນໄດ້ຖົງໜຶ່ງ ເພິ່ນກໍຊິແຈກໃຫ້ປະມານສອງຖົງແບບນີ້ນະ ເພິ່ນກໍຊິເພີ່ມໃຫ້ແບບນີ້ເນາະ. ເປັນບ້ານບ່າວສະໝາຍໄດ໋ ເພິ່ນກໍຊິແຈກໃຫ້ມັນຄົບກັນເບິດກ່ອນນັ້ນແຫຼະ ແຈກໃຫ້ມັນຄົບກັນເບິດກ່ອນປຶບ ແລະ ຈັ່ງວ່າຄອບຄົວໄດ້ໜ້ອຍໄດ້ຫຼາຍ ຄົນຫຼາຍຄົນໜ້ອຍ ເພິ່ນກໍຊິແບບເສີມໃຫ້ແບບນີ້ນະ ເພິ່ນກໍຊິຕື່ມໃຫ້ເນາະ. ຄລິບນີ້ບ່າວສະໝາຍກໍຊິມີເວົ້າແຕ່ສ່ຳນີ້ແຫຼະເນາະພີ່ນ້ອງເນາະ. ກໍຜູ້ໃດມັກຄລິບນີ້ກໍຝາກກົດໄລ ກົດແຊ ກົດຕິດຕາມໃຫ້ບ່າວສະໝາຍແດ່ເດີຄັບ ເພື່ອເປັນກຳລັງໃຈເນາະ. ຄລິບແລກທີ່ບ່າວສະໝາຍໄດ້ອອກມານັ່ງເວົ້າແບບນີ້ ມາເຫັນຄລິບນີ້ເນາະ ກໍຂໍຂອບມຸກຂອບຄຸນພີ່ນ້ອງທັງຝັ່ງໄທ ແລະ ຝັ່ງລາວເນາະ ທີ່ເຂົ້າມາຕິດຕາມຮັບຊົມຄລິບຂອງບ່າວສະໝາຍເນາະ. ບ່າວສະໝາຍຈະໄດ້ຈົບຄລິບພຽງສ່ຳນີ້ເດີພີ່ນ້ອງເນາະ. ຂໍກາບຄຳວ່າສະບາຍດີ ແລະ ສະຫວັດດີຄັບຜົມ.